መርሐባ ብኩም ሓይሳም ሙተቀብላትና፣ ከፎ ህሌኩም? እዘ ክማ ልሙድ፣ አዜ አክባር እግል ንቀድም እግልኩም ቱ። ከሰልፍ ለእሉ ንቀድም እግልኩም አርእስ ለአክባር ቱ። ከዲቡ እግል ንትዓዴ። ርኢስ ኢሳያስ አፈወርቂ እብ ዐዙመት ርኢስ ውዘራእ አብይ ዮም አሰቡሕ እስክ ኢትዮጵያ ሳፈረ። እብ ሰበት ረውዳት ለለህድግ መሕበር ጎማት ባጽዕ ገብአ። መሕበር ወጠን አወልድ አንሳት ኤረትርያ እብ ሰበት ዐቦት አንፋሩ ሰሚናር ወደ። ሸዐብ አፍጋኒስታን ራዲ ሻፍገት ልታከ ህለ። ህድግ አምሪካ ወቅብለት ኮርያ እግል ሓሪት ምዕል ተዐደ። እት ካሊፎርንያ ነድ ድባዕ ከሳር አጅረ። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ፣ ርኢስ ውዘራእ ፈደራላይት ዲሞቅራጥያይት ጅምሁርየት ኢትዮጵያ ዶክተር አብይ አሕመድ እበ ወደየ እግሉ ዐዙመት፣ ዲብ ኢትዮጵያ ናይ ክልኤ አምዕል ዝያረት ሽቅል እግል ሊዴ ዮም 9 ኖቨምበር አሰቡሕ ሳፈረ። ርኢስ ኢሳያስ መዲነት ጎንደር ዲበ አተ እተ ኢነት፣ ርኢስ ውዘራእ ዶክተር አብይ አሕመድ፣ ናይብ ርኢስ ውዘራእ አሰይድ ደመቀ መኮነን፣ ሓክም ውላየት አምሐረ አሰይድ ገዱ አንዳርጋቸው እተ ክምሰልሁመ፣ ብዝሓም ሰብ ሰልጠት፣ ሜርሐት ድያናት ወእሙራም ከብቴ ናይረት ወደው እሉ። ግረ እለ ርኢስ ኢሳያስ እግል ሕድ ለሸብህ ዝያረት ለመጽአ ርኢስ ጅምሁርየት ሶማል መሐመድ ዐብዱላሂ መሐመድ፣ እብ ርኢስ ውዘራእ አብይ አሕመድ እንደ ተለው፣ እት ሸዋርዕ ጎንደር ዕላቀት ሐውትነት ስልሲተን ድወል ለሸርሕ ሰኒ ናይር ለገብአ እግላ ዝያረት ወደው። እግል ሕሽመት ስልሲቶም ሜርሐት እትለ ገብአ ናይ ዐዋዲ መዳለ ለገብአቱ ዐዙመት ጸቤሕ ሓክም እዳረት አምሐረ አሰይድ ገዱ አንዳርጋቸው፣ እግል ርኢስ ኢሳያስ ወእግል ርኢስ መሐመድ ዐብዱላሂ እብ ስምለ እዳረት ህያባት በህለት ሀድያት ወደ እግሎም። ርኢስ ኢሳያስ እትለ መናሰበት እት ለአስመዐያ ከሊመት ሐጫር፣ እግለ ገብአት እግሉ ናይረት ከብቴ ሐቆለ ሐመደ ዕላቀት ሰልሲቶም ሜርሐት ምን ለዐል ሰልሲተን ድወል ለገይሰን ዐባይ ልእከት ክምሰል በ ሸርሐ። እምበል እሊ ሰልሲቶም ሜርሐት እት እቅሊም አምሐረ፣ ምዴርየት ደምቢያ፣ ሰሜን ጎንደር፣ ዲብ ድዋራት ዐማር ለሀላ ዐማር መስኖ፣ እት ምዴርየት ቡሬ፣ ሞዳዕ ጸሓይ ጎጃም ለልትረከብ ፓርክ አግሮ ኢንዳስትሪ፣ ክምሰልሁመ ጃምዐት ጎንደር ክምሰል ባጽሐው ለአይክ ውዛረት እዕላም እነ አካን ሐበረው። ርኢስ ኢሳያስ፣ ርኢስ ውዘራእ አብይ ወርኢስ ጅምሁርየት ሶማል መሐመድ ዐብዱላሂ ናይ ጎንደር ወጎጃም ዝያረቶም እንደ አትመመው፣ ዮም ገጽ ምሴ መዲነት ባህር ዳር አተው ከህለው። እትለ እብ ናይረት ከብቴ ሸዐብ ለትትከበቶም እምብራ እዳረት እቅሊም አምሐረ ለገብአት መዲነት እለ ወደዋ ልቃእ እት ተጠውራት ፈዓልየት ናይላ እት 5 ሴፕተምበር እት አስመረ ለፈረመው ቱ ናይ ሕበር ናይ ዓም መትሰዳዳይ በርናምጅ ሙስተቅበል እግል ህደጎ ቱ። እትላ ዝያረት ርኢስ ኢሳያስ አፈወርቂ ወርኢስ ውዘራእ አብይ እት መዲነት ጎንደር እተ ወደው ልቃእ፣ ዲብ ሄራር ፈዓልየት ናይለ ክልኤ ለሕኩማት ዲብ ዮም 9 ዩልዮ እት አስመረ ለፈረመ ቱ አዋጅ ሕበር ሰላም ወምስንዮት እግል ህደጎ ቱ። እምበል እሊ ርኢስ ኢሳያስ አፈወርቂ ወርኢስ ውዘራእ አብይ አሕመድ እተ ክምሰልሁመ፣ ርኢስ ፈደራላይት ጀምሁርየት ሶማል መሐመድ ዐብዱላሂ መሐመድ እንዳ መሐበረው፣ ዲብ ሄራር ናይላ ሰለስ ለሜርሐት ዲብ ዮም 5 ሴፕተምበር ለፈረመው እቱ እት አስመረ ለትፈረመ አዋጅ መዓወነት ሕበር እግል ህደጎ ክምሰልቱ ተአመረ። እሊ ክእና ዲብ እንቱ፣ ሰልሲቶም ሜርሐት እት ታሪካይ አማክን ባህርዳር እግል ልብጽሖ በርናምጅ ንዙም ህላ። ወዚር ካርጅየት አሰይድ ዑስማን ሳልሕ፣ ጌማይ ርኢስ አሰይድ የማነ ገብረአብ፣ እተ ክምሰልሁመ ሙዲር ዲብ መክተብ ርኢስ አሰይድ አሚን ሐሰን፣ ምስል ርኢስ ኢሳያስ ስፉራም ህለው። ደውለት ኤረትርያ፣ ፈደራላይት ዲሞቅራጥያይት ጅምሁርየት ኢትዮጵያ ወፈደራላይት ጅምሁርየት ሶማል፣ ዲብ አስመረ እተ አፍገራይሁ አዋጅ ሕበር መሳልሕ ሽዑብ ለለአደምን ወለለአክድ አግቡይ ዕላቀት ትርድት እግል ልክላቅ፣ ዲብ ናይ ሲያሰት፣ እቅትሳድ፣ እጅትማዕየት፣ ዓዳት ወአምን መጃላት መዓወነት ትርድት እግል ሊደያ ወልብነያ፣ እግል ሰላም፣ አምን ወመስኩበት ቀር አፍሪቅያ ምኑ ወኬን ሕበር እግል ልሽቀያ፣ እተ ክምሰልሁመ ፈዓልየት ናይላ ንቃጥ ሕበር ለትታባዕ ለጅነት ውቅል እግል ለአስሳ ለልብል አርበዕ ዓሙድ ብእቱ። እት ምዴርየት ደህላክ ገልዓሎ፣ ሽዕብ ፎሮ ወግንዳዕ ወባጽዕ ለህለያ ረውዳት እብ ዓመት፣ ምስል አወላይት ደረጀት እንደ ገብአያ ለሸቅያ ህዬ ፍንቲት ለቀይም መሕበር ጎማት ምን ዮም 6 እስክ 8 ኖቨምበር ዲብ መዲነት ባጽዕ ገብአ። ዲባ መስኡሊን ተዕሊም፣ ዲበ ምዴርየት ሙሽርፊን፣ ሙደራእ መዳርስ፣ ሙደርሲን ለሻርከው እቱ መሕበር ጎማት፣ ዲብ ፈርዕ ተዕሊም ዓም መመቅርሓይት ተዕሊም ረውዳት አሰይደ አበበ ሀብቶም፣ ቀደምለ ወራታት ረውዳት እብ ለትፈናተ አስባብ እግል ልትቀየም ለትነስአ መባደራት ሕዱድ ክምሰል ዐለ እንደ ሐበረት፣ ለልትርኤ መጋድዕት እግል ልርሄ ድራሳት እግል ልግባእ ምህም ክምሰልቱ እንደ ሸርሐት፣ ዲብ ሰርገለ በርናምጅ ኩሉ መዋጥን ዶሩ እግል ልቀድም ክምሰል ወጅብ አትፋቀደት። ዋጅብ መትናፋዕ አብሳር ረውዳት ለአሳስላ ተሌ ተጠውራት አካዳሚ ክምሰልቱ እንዳ ሸርሐ መስኡል ፈረዕ ውዛረት ተዕሊም አቅሊም ቅብለት በሐር ቀያሕ አሰይድ ረሺድ መሐመድ ዑስማን፣ ተሐድያት ሓለት ጀው ወመካሪት ምድር ናይለ አቅሊም እት ሕሳብ እንደ አተ፣ ክዳማት ረውዳት ፍገሪት ሰኔት ለህይብ ክምሰል ሀለ እንደ ሐበረ፣ እግል ዝያድ ካድም ተእሂል እግል ሙደርሲን እግል ልትሀየብ ክምሰል ለአትሐዜ ሸርሐ። እተ መናሰበት ዲብ ረውዳት እብ ዓመት ምስል አወለይት ደረጀት እንደ ገብአያ ዲባ ሸቅያ ህዬ ፍንቲት ለገብእ ወራታት ልትቀየም እት ሀላ፣ ለሀለ መጋድዕት ወተሐድያት እግል ልትሓለፍ ዲባ ልትነሰእ መባደራት ወፍገሪቱ ህድግ ገብአ። እት ፈረዕ ውዛረት ተዕሊም አቅሊም ቅብለት በሐር ቀያሕ መመቅረሓይት ረውዳት ሙደርሰት ፋጥነ ሓምድ፣ እብ ሰበት ሀደፍላ መሕበር ጎማት እግል ኤሪና እተ ሀበቱ ረአይ፣ አተላላይ ወዐቦት ናይለ ምስል አወለይት ደረጀት እንደ ገብአያ ሸቅያ ለህለያ ረውዳት እግል ትትአከድ፣ እተ ክምሰሉመ ዲበ ሐልፈ ሰነት ለዳለ አክትበት አድረሶት እግል ልትቀየም ወመቅደረት ሙደርሲን እግል ትትወቀል ክምሰልቱ ሸርሐት። እሊ እት አቅሊም ቅብለት በሐር ቀያሕ ክዳማት ረውዳት ንዙም ለለህይብ ወምስል አወለይት ደረጀት እንደ ገብአያ ለሸቅያ 61 ረውዳት ሀለያ። መሕበር ወጠን አወልድ አንሳት ኤረትርያ መሻረከት ወፈዛዐት አንፋሩ ዲብ በራምጃት ወጠን እግል ልዕቤ ከድም ክምሰል ሀለ፣ ርኢሰት ናይለ መሕበር ዲብ ዮም 9 ኖቨምበር እግል መስኡለት አፍረዓት ወአቅሳም እተ ክምሰልሁመ ልጅነት ውዛራት ወፈደሬሽናት ዲባ ወዴቱ ሰሚናር ሸርሐት። አሰይዳ ተኽአ ተስፋ ሚካኤል፣ ተእሪክ አንሳት ኤረትርያ ወጠን ዲባ ጠልቡ እብ ክለ ቀድረተን ዶር ቀደመቱ ሐቆ ትቤ፣ እሊ ዲብ ግድላ ለትረከባ ደሚር እንደ ተሐፈዘ፣ ሸከረት አውረሶት ሰዋልፍ ወአስረቶት ዐዋዲ ዴረት እንደ ገብአ እግል ለአተላለ ትፋኔት። አንሳት ኤረትርያት መሳዋተን እብ መሻረከተን ወእስትሽሃደን ክምሰል አካደያ እንደ ሸርሐት አሰይዳ ተኽአ፣ ናይ ዮም ሸባባት እላ ዲብ ተእሪክ ኤረትርያ አካን ዐባይ ለባ ለትሳዌት መሻረከት አንሳት እንደ ወርሰያ እግለ ሔሰ ሙስተቅበል እግል ልክደማ አትፋቀደያ። ሕፍዘት ወአደቀቦት ወጠንየት ወሰዋልፍ ምጅተማዕ እብ አውለውየት አንሳት ክምሰል ከስስ እንደ ሐበረት፣ ክለን ውዛራት አርድየት አፍዝዖት ወአውረሶት ሸባባት እብ ዓመት አብካት ህድግ አንሳት ህዬ ፍንቲት እግል ለህሌ እግለን ትፋኔት። እት ደንጎባ፣ ሙሽተርካት ለትሄበተን ተውዲሕ ለዐለ እለን ፈሀም ለወቅል ወከልፍየት ተእሪክ ለለርኤ በራምጃት መሕበር እግል ልትዐወት ለሰደ ክምሰልቱ እንደ ሐበረያ፣ መሕበር ለልትኤተን በራምጃት እግል ሰርግል እበ ትወቀለት ክምሰል ከድመ አከደያ። ፈሀም ሸዐብ ዲብ አርዛቅ ሲሐት ለለዓቤ፣ ዲብ ሕድርኖት ዘባይን እግል ልግበእ ለቡ ወራታት ለረከዘ መሓደራት፣ ምን ኩሉ አቃሊም ዐንሰባ ለመጽኦ አንፋር ፈርዕ ሲሐት ወመስኡሊን ሀይበት ክዳማት ተህየበ። እተ ዲብ ዮም 7 ኖቨምበር እት መዲነት ከረን ለትነዘመት መሓደረት፣ ሙዲር ፈርዕ ሲሐት አቅሊም ዐንሰባ አሰይድ ሳልም ዐሊ፣ ሀይበት ክዳማት ምስል አንፋር ፈርዕ ሲሐት እንደ ተዓወነው፣ መትናፈዐት አርዛቅ እግል ልግበኦ ትፋቀደ። እታ መሓደረት፣ ዓም አግቡይ ሽቅል ፈርዕ አርዛቅ አዳም፣ አርዛቅ ሲያሐት አቅሊም፣ ዲብ ሽቅል ለሳድፍ መሻክል እግል ልትባላሕ እግል ልግበእ ለወጅቡ ወራታት ለከስስ ተውዲሕ እብ ሰብ መቅደረት ተህየበ። ርኢስ መሕበር ሀይበት ክዳማት አቅሊም ዐንሰበ መምህር ሀብተኢየሱስ ገብረልኡል፣ እምበል ሰዳየት ወመዓወነት አንፋር ፈርዕ ሲያሐት ዐቦት ሻፍገት እግል ትምጸእ ሰበት ኢትቀድር፣ እብ መዓወነት እግል ልሽቀው ብጉሳም ክምሰል ሀለው ሸርሐ። እሊ ክእነ ዲብ እንቱ፣ ዲብ ምዴርየት መንደፈራ ለሸቁ ሀይበት ክዳማት ወሸቃላህን ዲብ ዳፍዖት ሕማማት ዐድዮ እብ ዓመት HIV ኤድስ ህዬ እብ ፍንቲት ለረከዘ አትፋዝዖት ገብአ። እት ፈረዕ ውዛረት ዓፍየት አቅሊም ግብለት መስኡል ውሕደት ዳፍዖት HIV ኤድስ አሰይድ ተስፋይ ገብረሚካኤል፣ ፈሀም ሸባብ ዲበ ሕማም እግል ልዕቤ ወእግል ልህደጎ እቱ አርደት እግል ትጥፋዕ ለለደምዕ አብሳር ዲብ ዳፍዖት ሕማማት ዐድዮ ክምሰልቱ ሸርሐ። ሙዲረት ዓም ፈረዕ ሲያሐት አቅሊም ግብለት አሰይደ አስመረት አብርሃም እብ ጀህታ፣ መአሰሳት ሀይበት ክዳማት ዲብ ዳፍዖት ወሀወኖት ሕማማት ዐድዮ ለበን ፈሀም እብ ቀሊል ሰበት ኢልትረኤ፣ እብ ተስትህል እግል ልትከደም እቱ አትፋቀደት። ፈረዕ ውዛረት ዐመል ወረዓዮት እጅትማዕየት አቅሊም ቅብለት በሐር ቀያሕ ዲብ ምድርየት አፍዐበት እግል ዝያድ 40 ሬፍዓት የታይም ወምስኩናም እብ ንዋይ አትሓደረ። እባ በራምጅ ለበዝሕ ዓይላት ክል ምነን ከ15 ረአስ ምን ዐጣል ልትሀየበት ሀለያ፣ ለተርፈየ ዓይላት ህዬ መጽዕን ክምሰል ተሀየበያ፣ መስኡለት መክተብ ውዛረት ዐመል ወረዓዮት እጅትማዕየት ዲበ ምዴርየት አሰይደ ፋጥና ሓጅ ዑመር ሐበረት። ለዐጣል ለነስአያ ዓይላት እተ ሀበያሀ ሐብሬ፣ ለሰዳየት ዲብ እቅትሳድ ናይለ ዓይለት ዶር ክምሰል በ እንደ ሸርሐያ፣ ሕኩመት እግል ጉዳዓም ለተህይቡ መትሐሰር እቡ ሐመደያ። እትለ ሰነት ቀደም እላመ እግል ምስኩናም ዓይላት ጉዳዓት ወውላድ ሹሀዳ አትሓደሮት ክምሰል ገብአ ለትረከበት ሐብሬ አትአመረት። እብ ጀህት ብዕደት ደራሰ ወሸባብ ሀይኮታ እንደ ትነዘመው አርድ ሐርስ ዓይላት ሹሀዳ ሕጉዛት አተው። ዲብ ፊራሮ ለሻረከው እተ ሀበው ረአይ፣ ሰታይት ሕጉዛም እብ ዓመት ዓይላት ሹሀዳ ህዬ ፍንቲት ራሐት ደሚር ክምሰል ተህይቦም ሸርሐው። ሰዳየት ለገብአት እግለን ዓይላት ህዬ፣ ናይ መዕያ ወሕኩመት ሰዳየት ተአምርታት ሹሀዳሆም ለቦም ሕሽመት ዛይደት ክምሰልቱ እንደ ሐበረው፣ አተላላያ እግል ልትአከድ አትፋቀደው። ሓይሳም ሙተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ። አዜ ለእቱ ንትዐዴ አክባር ካርጅ ቱ ከዲቡ። ምን አክባር ካርጅ አፍጋኒስታን። እት አፍጋኒስታን ዲበ ሐልፈ ሰኖታት ለሳደፈ ጀሐር እብ አምኣት አላፍ ለልትዐለብ ሸዐብ ምን መሳክቡ እንደ ትሸዕተረ ራድኢት ሻፍገት ልታከ ክም ሀላ ትሸርሐ። እት ድዋራት መዲነት ሄራት ዲበ ሀለ መዓስከር ሌጠ፣ ዲበ ሐልፈ ስስ ወርሕ እብ ሰበብ ጀሐር ለትሸዕተረው ዝያድ 223 እልፍ መዋጥኒን ራድኢት ሻፍገት እግል ልርከቦ ዲብ መራክዝ ተውዝዕ ክምሰል ህለው ተቃሪር ዲብ ለሐብር፣ ለብዝሐ ምን አምዕል እት አምዕል ዲብ ዘይድ መጽእ ክምሰል ሀለ ሸርሐው። እብ አሳስለ ተቅሪር ሙነዘመት ምጅልስ ቅራን፣ ለባዝሐ ክፋል ዐድ መሕገዝ ማይ ሱዱፉ ክም ሀላ ተቃሪር ዲብ ለሐብር፣ እሊ ምስል ህጁማት ጣልባን እንደ ትወሰከ፣ ዝያድ 2.6 ሚልዮን መዋጥኒን ራድኢት ሻፍገት ልታከው ህለው። ለሱዱፍ ሀላ ጀሐር ለመጽእ ክልኤ ሰነት እግል ለአተላሌ ክምሰልቱ ሰብ መቅደረት ዲብ ለሐብሮ፣ እግለ አረይ ለትገብእ ራድኢት እግል ትትረከብ እድንያይት ሰዳየት እግል ተዕቤ ሉክያም ህለው። እትለ ሳምን እለ፣ ፍንጌ ውዛራእ ካርጅየት ቅብለት ኩርየ ወአምሪከ እግል ልግበእ ኢቱን ለዐለ ህድግ ዱቅሪ እት አምዕል ሓሪት ክምሰል ተዐደ ሕኩመት አሜሪከ ሐበረት። ለእት መዲነት ኒውዮርክ እግል ልግበእ ኢቱን ለዐለ ልቃእ እግልሚ ክምሰል ተዐደ እብ ጀህት ቅብለት ኩርየ ለተሀየበ ሸርሕ ምንመ አለቡ፣ እዳረት ዋሽንግተን ላኪን፣ ሕኩመት ቅብለት ኩርየ ለልቃእ ለገብእ መዳሊት ክምሰል ኢተመ ክምሰል ተዐደ ሐበረት። ሰፊረት ሳብተት አምሪከ ዲብ ሙነዘመት ምጅልስ ቅራን ኒኪ ሃሊ፣ እት ዮም 8 ኖቨምበር ዲበ ሀበቱ ሸርሕ፣ ለልቃእ እግል ልብጠር ለትቀስብ ቀድየት ዐባይ ክምሰል አለቡ አትአመረት። አምሪከ ወግብለት ኩርያ እብ ጥራቱ ለጸንሐ ናይ ሕበር ተድሪብ ዐስከሪ፣ ዲብ ዮም 5 ኖቨምበር እብ ሐዲስ ሐቆ አንበተየ፣ ለሰነት ገይስ ዐለት ቀድየት ሽብህ ጀዚረት ኩርያ እግል ኢትትሐምረግ ፈርሀቶም ሸርሖ ክምሰል ጸንሐው፣ መሐልሊን ሓድረት ሓለት መንጠቀት ቅብለት ኩርያ ለተድሪብ ዐስከሪ ክምሰል ትትቃወሙ እግል ትሽረሕ እንዴ ትቤ ለልቃእ ክምሰል አብጠረቱ ለሐብሮ ጸንሐው። ቅብለት ኩርያ እብ እትፋቅየት አብጠሮት ዐዳዋት ሌጣ ለተመት ምን ሰነት 1950 እስክ ሰነት 1953 ለገብአ ሐርብ ኮርያ እትፋቅያት ታመት እንዴ ትፈረመት ካቲመ እግል ልግበእ እግሉ ትትላከ ህሌት። ዲብ ዮም 9 ኖቨምበር ዲብ ውላየት ካሊፎርንያ አምሪካ ለሳደፈ ነድ ድባዕ ምን መራቀበት በረ እንዴ ገብአ፣ ዲብ ቀበት ሰዓት ሐጪር ድባዕ ብዙሕ ሰበት ደመረ፣ እብ አላፍ ለልትዐለቦ ምን መሳክቦም ክምሰል ትሸዕተረው ትሸርሐ። እሊ ዲብ እንክር ቅብለት ምን መዲነት ሎስ አንጀለስ ስዱፍ ለሀለ ነድ ድባዕ፣ ዲብ ድዋር ወብንየት ተሕትየት ደማር ሰብብ እት ሀለ፣ ሸዐብ እብ ብዝሐ እተ ነብር እቱ ድዋራት ልልዐ ሰበት ሀለ፣ ዲብ አብያት ወመአሰሳት ክዳማት እጅትማዕየት ደማር እግል ኢልሰብብ ፈርሀት ህሌት። ለነድ እበ ሀለ ወለውል ዲብ ድዋራት ብዙሕ ሰበት ለዐ፣ እስክ እለ 8000 ሄክታር ክምሰል ደመረ ሀይአት ደሐን መደንየት ዲብ ለሐብሮ፣ አግደ ክጡጥ መዋሰላት ምድር ለባካት ክምሰል ደበአ ሸርሐው። እስክ እለ ሰበብ ለነድ ለልአክድ ሸርሕ ረስሚ ፋግር ይሀላ። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀለ፣ አዜ እተ ብዕድ በራምጅነ እግል ነሓልፈኩም ቱ። ወደሐን መይሮ። ሓበሬታ ንተኸታተልቲ ኣገልግሎት ቴሌቪዥን ኤርትራ ኣብ ኣውስትሬልያን ኒውዚላንድን። ኣቕራቢ ኣገልግሎት ሳተላይት ብዝገብሮ ዘሎ ምምዕራይ፣ ኣብ ኒውዚላንድን ኣውስትሬልያን እትርከቡ ተዓዘብቲ፣ ኣገልግሎትና ሬድዮን ቴሌቪዥንን ክትከታተልዎ ዝጸናሕኩም መስመር ይቕየር ስለ ዘሎ፣ በዚ ዝስዕብ ሓድሽ መስመር ክትከታተሉና ከም እትኽእሉ ንሕብር። ፍሪኮንሲ 12545.75፣ ፖላሪቲ ቨርቲካል፣ ሲምቦል ሬት 22.5፣ FEC 3/4። እቲ ቅድሚ ሕጂ ክትግልገሉሉ ዝጸናሕኩም መስመር ክሳብ መወዳእታ ሕዳር ማዕረ እቲ ሓድሽ መስመር ክሰርሕ እውን እንተኾነ፣ ድሕሪ ሕዳር ግን ክዕጸው ምዃኑ ንሕብር። ሚኒስትሪ ዜና።